መጽሐፈ ነገሥት ቀዳማዊ ምዕራፍ 6። ወነበረት ታቦት ውስተ ገዳም ሰብዐተ አውራኅ ወአውፅአት ምድሮሙ አናጹተ ወጸውዖሙ ኢሎፍሊ ለማርያን ወለሰብአ መቅስም ወለሰብአ ሥራይ ወይቤልዎሙ ምንት ንሬስያ ለታቦተ እግዚአብሔር አይድዑነ ወበምንት ንፌንዋ ውስተ መካና። ወይቤልዎሙ ፈንውዋ ለታቦተ ሕጉ ለእግዚአብሔር አምላከ እስራኤል ወኢትፈንውዋ ዕራቃ አላ ሀብዋ ሞጽአ በእንተ ዘአሕመምክምዋ ወውእተ ጊዜ ይሣሀለክሙ ወይሰሪ ለክሙ ኃጢአተክሙ ወእምአኮሰ ኢይትኀደግ እዴሁ እምላዕሌክሙ። ወይቤልዎሙ ምንት ሞጽአ ዘንሁባ ወይቤልዎሙ በኍልቈ መሳፍንቲሆሙ ለኢሎፍሊ ኀምስቱ ምሳሌ ነፍስትክሙ ዘወርቅ ኀበ ተቀሠፍክሙ እስመ መቅሠፍት ላዕሌክሙ ወላዕለ መላእክቲክሙ ወላዕለ ሕዝብክሙ ወአናጹተ ዘወርቅ ምሳሌ አናጹቲክሙ እለ አማሰንዋ ለምድርክሙ። ወሰብሕዎ ለእግዚአብሔር ከመ ያቅልል እዴሁ እምላዕሌክሙ ወእምአማልክቲክሙ ወእምድርክሙ። ወለምንት ታከብዱ ልበክሙ በከመ አክበዱ ግብፅ ወፈርዖን ልቦሙ። አኮኑ ሶበ ተሳለቁ ላዕሌሆሙ ፈነውዎሙ ወሖሩ። ወይእዜኒ ንሥኡ ወግበሩ ሰረገላ ሐዲሰ አሐደ ወክልኤ እጐላተ እለ ተበኵራ ዘእንበለ እጐሊሆን ወይስሐባ እጐላት ውስተ ሰረገላ ወአሰስሉ እጐሊሆን እምኔሆን ወአንብርዎሙ ውስተ ቤት። ወንሥኡ ታቦተ ወአንብርዋ ውስተ ውእቱ ሰረገላ ወዝክተኒ ንዋየ ወርቅ ዘትሁብዋ ሞጽአ አንብሩ ውስተ ቤርሴክታን በገቦሃ ወፈንውዋ ትእቱ ወትሬእዩ ፍኖተ ደወል ኀበ ተሐውር። ወለእመ መንገለ ቤተ ሳሚስ ውእቱ ገብረ ላዕሌክሙ ዘንተ ዐቢየ ሠናየ። ወለእመ ሖረት ውስተ ካልእ ፍኖት ወኢዐርገት ውስተ ቤተ ሳሚስ ነአምር ከመ ረከበነ ዝንቱ መቅሠፍት በእዴነ ወበጌጋየ ነፍስነ። ወገብሩ ከማሁ ኢሎፍሊ ወነሥኡ ክልኤ እጐላተ እለ ተበኵራ ወአሰርዎን ውስተ ሰረገላ ወዐጸዉ እጐሊሆን ውስተ ቤት ወአንበርዋ ለታቦተ እግዚአብሔር ውስተ ውእቱ ሰረገላ ወዝክተኒ ቤርሴክታነ ወአናጹተ ዘወርቅ ወምሳሌ ነፍስት ወአርትዓ ሐዊረ እማንቱ እጐላት ውስተ ፍኖት ዘቤተ ሳሚስ ወሖራ ውስተ መጽያሕት ወኢተግሕሣ ኢለየማን ወኢለጸጋም። ወተለውዋ መሳፍንተ ኢሎፍሊ ወሖሩ እስከ ደወለ ቤተ ሳሚስ። ወሰብአ ቤተ ሳሚስሰ የዐጽዱ ሥርናየ በውስተ ገራውህ ወሶበ አልዐሉ አዕይንቲሆሙ ርእይዋ ለታቦተ እግዚአብሔር ወተፈሥሑ ወተቀበልዋ። ወቦአ ዝክቱ ሰረገላ ውስተ ገራህተ አሴ ዘቤተ ሳሚስ ወቆመ ህየ ወህየ ሀሎ እብን ዐቢይ። ወሠጸርዎ ለውእቱ ሰረገላ ወገብርዎን መሥዋዕተ ለእግዚአብሔር ለእማንቱ እጐላት። ወሌዋውያን አውረድዋ ለታቦተ እግዚአብሔር ወለቤርሴክታን ዘምስሌሃ ዘውስቴቱ ንዋየ ወርቅ ወአንበርዋ ላዕለ ውእቱ እብን ዐቢይ። ወሰብአ ቤተ ሳሚስ አብኡ መሥዋዕተ ወቍርባነ ለእግዚአብሔር ይእተ አሚረ። ወርእዩ እልክቱ ኀምስቱ መሳፍንት ዘኢሎፍሊ ወተመይጡ ውስተ አስቀሎና በይእቲ ዕለት። ወእሉ ምሳሌ ነፍስቶሙ ዘወርቅ ዘወሀቡ ኢሎፍሊ ሞጽአ ለእግዚአብሔር ዘአዛጦን አሐቲ ወዘጌት አሐቲ ወዘአቃሮን አሐቲ ወዘጋዛ አሐቲ ወዘአስቀሎና አሐቲ። ወአናጹተኒ ዘወርቅ በኍልቈ ኵሉ አህጉሪሆሙ ለኢሎፍሊ ዘኀምስቱ መሳፍንት እምውስተ አህጉር እለ ቦን ቅጽር እስከ ዐጸደ ፌርዜዎን ወእስከ እብን ዐቢይ እንተ ላዕሌሁ አንበርዋ ለታቦተ ሕጉ ለእግዚአብሔር እንተ ውስተ ገራህቱ ለአሴ ዘቤተ ሳሚስ። ወኢተቀበልዋ ደቂቀ ኢያኮንዩ ምስለ ሰብአ ቤተ ሳሚስ እንዘ ይሬእይዋ ለታቦተ ሕጉ ለእግዚአብሔር። ወቀተለ እምኔሆሙ 570 ብእሴ ወላሐዉ ሕዝብ። ወቀተለ እግዚአብሔር እምሕዝብ ዐቢየ ቅሥፈተ። ቀትለ ጥቀ። ወይቤሉ ሰብአ ቤተ ሳሚስ መኑ ይክል ቀዊመ ቅድመ እግዚአብሔር እስመ ቅዱስ ውእቱ ወኀበ መኑ ተዐርግ ታቦተ ሕጉ ለእግዚአብሔር እምኀቤነ። ወለአኩ ሐዋርያተ ኀበ እለ ይነብሩ ቀርያታርም እንዘ ይብሉ አግብእዋ ኢሎፍሊ ለታቦተ እግዚአብሔር ረዱአ ወንሥእዋአ አኀቤክሙአ።